ສະຫວັດດີເດີຄັບພີ່ນ້ອງເອີຍ, ຕອນນີ້ເຮົາກະມາຫຼິ້ນບ້ານອ້າຍແກ້ວເນາະພີ່ນ້ອງ. ມື້ນີ້ເອົາເປັດມາໂຕໜຶ່ງພີ່ນ້ອງ, ມີສ່ຽວມາລາໂທຕາມວ່າມາຫຼິ້ນພີ ມາຫຼິ້ນພີ, ເຮົາກະເລີຍມາພີ່ນ້ອງ. ມາລອບນີ້ ໂອ້ຍ ພີ່ນ້ອງເບິ່ງແດ່ ໃສ່ກະຈົກເບິດລະ, ໃສ່ກະຈົກ ໃສ່ປະຕົງປະຕູເບິດລະໄປພີ່ນ້ອງ. ໄປເບິ່ງໃກ້ໆດູ ງາມໆເດີພີ່ນ້ອງ. ຕິດ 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 ອັນນີ້ຄັບ ເພິ່ນໃສ່ກະຈົກເບິດລະພີ່ນ້ອງ. ຂ້າງຫຼັງເດ້ ໃສ່ເບິດລະ ເຫຼືອແຕ່ປະຕູຫ້ອງຄົວພີ່ນ້ອງ ເພິ່ນຍັງບໍ່ທັນໃສ່ ເພາະວ່າເພິ່ນຍັງປູກະເບື້ອງຢູ່. ນ້ອງນີ້ໃສ່ເບິດລະພີ່ນ້ອງ. ງາມເດ້ ເພິ່ນໃສ່ເປັນບານພັກເອົານະພີ່ນ້ອງ. ເພິ່ນກະເດີນໄຟພີ່ນ້ອງ ໃສ່ຟົງໃສ່ໄຟ ແລ້ວເພິ່ນກະຊິໃສ່ຫຼອດເຂົ້າໄປພີ່ນ້ອງ. ແລ້ວກະຍັງເຫຼືອແຕ່ປະຕູເນາະພີ່ນ້ອງ ເພິ່ນຍັງບໍ່ທັນໃສ່ ປະຕູບານໃໝ່ ປະຕູຫ້ອງນອນ ແລ້ວກະປະຕູຫ້ອງຄົວພີ່ນ້ອງ. ນອກນັ້ນແລ້ວເບິດແລ້ວພີ່ນ້ອງ. ທ່ານກະເຮັດຂອງກິນພີ່ນ້ອງ ໃຫ້ຊ້າງ ເພາະວ່າມັນທ່ຽງແລ້ວເນາະພີ່ນ້ອງ. ຍາຄູຕີກອງເພນ ຕຶມໆໆໆ ແລ້ວພີ່ນ້ອງ ຊ້າງຍັງບໍ່ທັນກິນເຂົ້າ. ເພິ່ນກະເຮັດລາບເປັດ ເຮັດຕົ້ມເປັດພີ່ນ້ອງ. ມາສ່ຽວມາລາກັບອ້າຍແກ້ວ ແລ້ວກະເມຍຂອງຂ້າພະເຈົ້າພີ່ນ້ອງ. ເອົາມັນເບິດບໍ່? ບໍ່ເອົາກໍໄດ້ບາດດຽວໜຶ່ງນະ ຊິໃຫ້ລຸງນະ. ຊ່າງວ່າຫິວເຂົ້າເດ້ ຫິວເຂົ້າເດ້ຢູ່. ຕົວນີ້ຈ້າ ຈ້າ ມັນສຽງລົມກະດານອອກ ຂີ້ຄ້ານ. ບໍ່ແລ້ວ ເອົາປຸ້ນໃໝ່ເພິ່ນເຕັມຫົວຍັງຢູ່ຊັ້ນ. ໂອ້ ໃຫ້ກັບມັນຕັດເກຍ ບໍ່ຈັກເບິ່ງວ່າມັນເສຍເດ້. ອັນໃດ? ປຸ້ນ ບໍ່ໄດ້ເສຍ ໃສ່ຕູ້ເຢັນໄວ້ຢູ່ ນ້ຳມັນກໍອຸ່ນແລ້ວ. ມັນຍັງຕັ້ງຂອງລຸງຢູ່. ບໍ່ໄດ້ເສຍໄປໃສ ມັນຕັ້ງ. ໂອ້ ວັນນີ້ຈະລາບເປັດໃສ່ຂ່າອ່ອນສູດເຈ້ອຳລາ. ສະຫວັດດີຈ້າ. ບໍ່ຕາຍກະເຮືອນນີ້ແຫຼະຄ່ະ ຢູ່ມາກິນມາຍາມໃດກໍວົນຢູ່ວົນກິນນະຄະ. ເບິດປາແລ້ວກະເປັດ ເບິດເປັດແລ້ວກະປາ. ນົກກະຍາງມາສົມທົບນະພີ່ນ້ອງ. ດຽວເຮົາໄປຊື້ ໂທຫາອີລຸງກ່ອນ. ລອດ ລອດ ມື້ນັ້ນນາງເປັນແນວໃດ? ມື້ນັ້ນນາງເສຍເທົ່າໃດເຮີ້ຍ? ເສຍໜ້ອຍໜຶ່ງ ເສຍ 10 ບາດ. ລາວໄດ້ຢູ່ເດ້ ລາວໄດ້ຕອນທ້າຍນັ້ນ ຕອນເຮົາຊິເລີກນັ້ນ ລາວໄດ້. ມື້ນີ້ວ່າຊິອອກໄປຈິ ມາຈິດອກໄມ້ ເພິ່ນກ່ຽວເຂົ້ານາແຊງພຸ້ນລະພີ່ນ້ອງເອີຍ ອອກໄປເບິ່ງ ເບິ່ງວ່າປີນີ້ເພິ່ນຊິໄດ້ເຂົ້າຫຼາຍບໍ່. ໂທຖາມນາງກ່ອນ ກ່ຽວຈັກໄຮ່ລະ. ເຈ້ດອກໄມ້ເພິ່ນກ່ຽວເຂົ້າພີ່ນ້ອງ ມື້ນີ້ເພິ່ນເອົາລົດລົງບໍ່ແມ່ນບໍ່? ມາມື້ນີ້ເພິ່ນວ່າໃສ່ກະຈົກແລ້ວໝົດແລ້ວພີ່ນ້ອງເອີຍ ມື້ນີ້ກະແລ້ວໝົດ. ໂອ້ຍ ໂອ້ຍ ໂອ້ຍ. ໄປບໍ່ອາຍເປັນຜີປາບ. ກ່ຽວຈັກໄຮ່ລະນ້ອຍ ດຽວກິນເຂົ້າແລ້ວຈະອອກ. ຈູຖາມມຶງ ກຽມໄວ້ບໍ່? ອາບາລາຊິໄປແບກກະສອບເຂົ້າພີ່ນ້ອງ ເຂົາຊິໄປເຮັດຄອນເທັນແບກກະສອບເຂົ້າ ຊ່ອຍຜູ້ບ່າວນ້ອຍ. ເປັນຕາຜູ້ບ່າວນ້ອຍຫຼາຍຢູ່ເດ້ມື້ນີ້ ແມ່ສ່ຽວ. ເຈົ້າກໍໄປແບກກະສອບເຂົ້າໃຫ້ເຂົາເບິ່ງ. ສາມາດເລີດແທ້. ໝໍ້ຄ່າດຸດນາໃຫ້ກູດີກວ່າ. ມາອອກຄ່າລົດໃຫ້ຂ້ອຍແດ່ ເອີ ອອກຄ່ານ້ຳມັນລົດໃຫ້ຂ້ອຍແດ່ ຈະແມ່ນບຸນວາສະໜາເຂົາເນາະແມ່ສ່ຽວ. ຖ້າໄດ້ເປັນຜົວແມ່ສ່ຽວນີ້ຄືຊິບໍ່ໄດ້ຍ່າງ ບໍ່ໄດ້ ຂີ່ແຕ່ເຄື່ອງ ເອີຍ ຂ້ອຍອຸ້ມໄດ້ ເອີ ກໍຂ້ອຍກໍໄດ້ ບໍ່ໃຫ້ເມື່ອຍ ບໍ່ເສຍບໍ່ ເຈົ້າຄືຊິບໍ່ໃຫ້ເຂົາເມື່ອຍເນາະ. ພີ່ນ້ອງເອີຍ ແມ່ນ ຜູ້ໃດເປັນຜົວແມ່ສ່ຽວມາລາຍ ເປັນຕາຈະແມ່ນ ມີຜົວຕັ້ງສີ່ ຜົວທຸກຜົວຍາກຊັ້ນບໍ ໂອ້ ຜົວບໍ່ເຊີງກໍເຊີງຜົວ ເປັນຕາຢ້ານ ປີດ ອ່ອນແອບໍ່ໄດ້ນະຄະ ເຂົາເມື່ອຍເຮົາກໍເຈຍເຂົາບໍ? ແມ່ນ ແນ່ ປ່ອຍອີຂຶ້ນຕາຄ້າງຢູ່ ນອນກໍບໍ່ຫຼັບເບິດຄືນ ແບບວ່າ ປີດ ຈັ່ງວ່າເນາະ ຫຼາຍໆຄົນກໍຊິອິດສາແມ່ສ່ຽວອຳມາລາເບົາໆຢູ່. ຮະ? ລາວເຂົ້າຢູ່ບໍ່? ເຂົາເວົ້າອີ່ຫຍັງກັນ ຍັງບໍ່ຮູ້ຊ້ຳ ເອີ ເປັນແມ່ ເປັນລູກ ແມ່ ຍັງບໍ່ມີສະຖານະຢູ່ ເອີ ຍັງບໍ່ມີສະຖານະ ຊິຕາຍ ຍັງບໍ່ມີສະຖານະ ຍັງບໍ່ຕົກລົງກັນວ່າເປັນເພື່ອນ ກໍເລີຍເບິ່ງບໍ່ຈົບ ມັນບໍ່ມີສະຖານະ ເປັນເພື່ອນກໍເຄີຍ ກັບໃຜຊິຍາກແນ່ຢູ່ເດີຈ້າ ເພື່ອນฉันก็มี พวกเธอนี่ไง ຈະເປັນພີ່ນ້ອງເຫຼືອຈ້າ ພີ່ນ້ອງฉัນກໍເຍອະແລ້ວນະຄະ ฉัນຢາກໄດ້ແຕ່ຜົວ ຍັດຢຽດຂະໜາດ ອັນນີ້ເຮົາບໍ່ໄດ້ພາດພິງໃຜເດີພີ່ນ້ອງ ແຄ່ຢາກເວົ້າວ່າ ກະຫາຍເພື່ອນລູກເພື່ອນຜົວໄດ້ເນາະເອີຍ ບໍ່ໄດ້ຫາ ເນາະ ຄົບກັນອະໄລກັນກໍຢາກມີສະຖານະເນາະພີ່ນ້ອງເນາະ ໃຜກໍຄືກັນແຫຼະນະພີ່ນ້ອງ ຫຼາຍຄົນວ່າ ແມ່ນ ຄອມເມັນເວົ້າແບບວ່າຊັດເຈນມາກເລີຍ ເອົາ ສຳພາດຂ້ອຍມື້ນັ້ນນະ ເອີ ຊັດເຈນມາກເລີຍ ແບບວ່າລາວຊິໄດ້ປັບຕົວໂຕຖືກ ປັບຕົວ ເອີ ນັ້ນ ມຶງກໍຄົນຄຶດຢູ່ແລ້ວແມ່ນບໍ່? ມັນກໍຊິມາຄຶດຢູ່ຫັ້ນແຫຼະ ແຕ່ເຮົາພັດບໍ່ກ້າເວົ້າກັບລາວເດ້ ບັດນີ້ບໍ່ກ້າເວົ້າ ເຫັນເຂົາເສີຍ ເຫັນເຂົາເປັນໂລກສ່ວນຕົວສູງ ເຮົາກໍເສີຍ ຢ້ານເຂົາຫຍັງ ເຮົາຢ້ານເຂົາລຳຄານ ເອີ ຢ້ານເຂົາລຳຄານໄງ ແມ່ນ ໄປຈຸກຈິກ ເດັກນ້ອຍຄືແຕ່ເກົ່າບໍ່ໄດ້ເລີຍ ບໍ່ ແຕ່ເຮົາກໍຢາກຮູ້ແມ່ນບໍ່ລະ ເຮົາບໍ່ໄດ້ໄປແບບວ່າຖາມຈຸກຈອກຈຸກຈິກ ແຕ່ເຮົາຢາກຮູ້ວ່າ ເອີ ອະໄລເປັນຍັງໄງແມ່ນບໍ່? ຖ້າສົມມຸດວ່າມີຄົນໃໝ່ ຖ້າສົມມຸດວ່າມີຄົນໃໝ່ເຂົ້າມາ ເຮົາພັດຍັງຊິເສຍດາຍ ເຮົາອາດຊິຄິດວ່າ ເອີ ສົມມຸດວ່າເຮົາຊິຄຸຍກັບຄົນອື່ນ ແລ້ວເຮົາກໍຢ້ານຄົນນີ້ຮູ້ວ່າ ເອີ ເຮົາໄປຄຸຍກັບຄົນອື່ນ ທັງໆທີ່ຍັງບໍ່ມີສະຖານະ ເຮີ້ຍ ກົວເດ້ ພີ່ນ້ອງ ຂ້ອຍບໍ່ໄດ້ເວົ້າໃຜເດີ ຂ້ອຍບໍ່ໄດ້ເວົ້າອີ່ຫຍັງໃສ່ໃຜເດີພີ່ນ້ອງ ເອີ ພີ່ນ້ອງ ເອີ ເວົ້າເຖິງຫັ້ນນະພີ່ນ້ອງ ແມ່ນ ເວົ້າສະເພາະແບບວ່າ ເຮົາພູດເຖິງຫັ້ນນະ ເອົາ ເຮົາປຽບທຽບເຖິງຫັ້ນນະວ່າ ຄວາມຊັດເຈນຈັ່ງຊີ້ນະພີ່ນ້ອງ ເຮົາບໍ່ໄດ້ແບບວ່າເອີ່ຍ ແບບວ່າເຖິງອີ່ຫຍັງມາກມາຍ ແຕ່ເຂົາກໍຖາມໄດ້ຢູ່ ມາຮອບນີ້ກັບຮອບໜ້າ ອັນໃດໂອເຄກວ່າ ແຕ່ວ່າຄັນມາ ລາວວ່າມາຮອບນີ້ໂອເຄໝົດກວ່າຮອບກ່ອນ ແຕ່ສຳລັບຂ້ອຍ ແລ້ວກໍຄົນໃນເຮືອນເນາະ ຢ່າງເປັນລູກຫຼານຂ້ອຍ ເຂົາກໍວ່າລາວມາຮອບກ່ອນແບບສະໜິດກັນໂອເຄ ໂອເຄກວ່າ ແບບກັນເອງກວ່ານີ້ ເພາະຍັງມາຮອບກ່ອນ ລາວກໍອອກທຸກຊ່ອງ ອອກທຸກຄລິບເນາະ ລາວກໍບອກຂ້ອຍຢູ່ເດ້ ລາວວ່າ ເອີ ກໍບໍ່ຄ່ອຍຢາກສູ້ ເພາະລາວເຮັດວຽກທາງດ້ານເນາະ ກໍເຂົ້າໃຈຢູ່ ເວລາຂ້ອຍຖ່າຍລາວ ຂ້ອຍກໍທັກບອກລາວກ່ອນ ແລ້ວ ທີນີ້ກູໃສ່ອີ່ຫຍັງນັ້ນລະ ມຶງຢ່າເວົ້າເລີຍ ໂອ້ຍ ເພາະກູກໍເຂົ້າໄດ້ ເຂົາເກັ່ງ ໃຫ້ລາວເວົ້ານີ້ ເອີ ເຮັດໄປເຈົ້າ ໂອ້ຍ ໂອ້ຍ ວ່າຊິລາບລະ ມຶງລາບແຫຼະ ຕອນແລກກູລືມແລ້ວວ່າກູໃສ່ອີ່ຫຍັງແດ່ແລ້ວນີ້ນັ້ນ ອ້າວ ບໍ່ໄດ້ຢາກໂຊສີມື ມາແຕ່ເວົ້າອີ່ຫຼີ ລາບແລ້ວລຽບຮ້ອຍ ມັນອຸດສ່າ ເອີ ກູກໍຊິວ່າມຶງລາບ ມັນອຸດສ່າ ຄົນໃຫ້ຊື່ໆ ມຶງປຸງ ເຈົ້າລໍລາບໂຕໃໝ່ພຸ້ນ ຍັງມີຢູ່ໂຕໜຶ່ງ ເອົາໝາກເຜັດໃສ່ອີກ ຄືຊິບໍ່ເຜັດ ຂໍອະນຸຍາດເດີຈ້ະ ຊ່າງເຂົາບໍ່ໄດ້ກິນເຄັມເດີ. ໂອ້ຍ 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 ຕົກໃຈເດ້ ຕົກໃຈເດ້. ຂີ້ຈາງມັກເຮັດເຄັມເດີ ຈະບອກໃຫ້. ມັນວ່າເກືອເຮືອນເຮົາບໍ່ເຄັມ ມັນວ່າ. ຕັ້ງແຕ່ມັນໃສ່ຕົ້ມແລ້ວ ມັນໃສ່ເທົ່າໃດເຫາະ ອັນລະຊີມເດີ. ລາບເປັດຈ້າ ລາບເປັດພີ່ນ້ອງ ຖົງລະ 20 ບາດ ຖົງລະ 20 ບາດ. ຊື້ມາໂຕສາກົນ. ແຊບໆ ລາບເລີຍຈ້າ ລາບເລີຍຈ້າ ແຊບໆ ແຊບ ໆ ຄົນລະ 200,000 ຜູ້ 300 ຜູ້. ເຈົ້າຄືບໍ່ຊື້ນຳ? ບໍ່ ເອົາໃຫ້ລາວຊື່ໆ ເປັດອາ ລາວຈັບມາໃຫ້ ກໍເລີຍໃຫ້ລາວ 200,000. ເປັດອາ ໃຫ້ລາວ 50 ພັນກໍບໍ່ເດ້. ໂອ້ຍ ແຕ່ກໍຢາກໃຫ້ສ່ຳນັ້ນແລ້ວ. ແຕ່ຢາກໃຫ້ຫຼາຍກວ່າຫັ້ນ ແຕ່ມັນບໍ່ມີຫຼາຍປານນັ້ນ. ເອີ ເອົາໄວ້ໄຖນາ ເອົາໄວ້ໄຖນາ ຝາກໄວ້ປ້າ ປະຊົດປະຊັນ ປະຊົດປະຊັນ. ຊີມດູແມ່ສ່ຽວ. ໂອເຄເນາະ ເອີ ເອົາກິນແລ້ວຈັ່ງຍົກໄປໃຫ້ຊ່າງເວີຍ. ວ່າ ໃຫ້ຊ່າງນີ້ບໍ່ ກິນແລ້ວຈັ່ງຊິຍົກໄປໃຫ້. ຜູ້ດີເດ້ ຜູ້ດີເດ້ ອ້າຍເລີນລະເບີດແຕກ. ເອີ ຊ່າງກໍບໍ່ແມ່ນໃຜດອກພີ່ນ້ອງ ອ້າຍເລີນພີ່ນ້ອງ ລຸງເລີນນັ້ນເອງພີ່ນ້ອງ. ນາງອຳລາກໍເລີຍໄດ້ທຳໜ້າທີ່ມາເຮັດຂອງກິນ. ໃຫ້ອ້າຍເພິ່ນບໍ່ເຮັດ ອ້າຍເພິ່ນກໍບໍ່ໄດ້ກິນ. ອຳມາລາກໍເລີຍຮັບບົດບາດມາເຮັດຂອງກິນໃຫ້ອ້າຍກິນພີ່ນ້ອງ ເພາະວ່າອຳມາລາເຮັດອາດຊິຖືກປາກເພິ່ນຫັ້ນນະ ເຄັມໆໜ້ອຍໜຶ່ງ. ພາ ສອງພາບໍ່ ສອງ ເຈົ້ານີ້ ພາໜຶ່ງ ພາໜຶ່ງ. ເອົ້າ ພາໃຫຍ່ຫັ້ນ ເຂົາກິນນຳກັນບໍ່ ຫົກເຈັດຄົນນັ້ນ? ໂອ້ຍ ຫົກຄົນເຂົາກິນນຳກັນໄດ້. ເຂົາຊິບໍ່ຕີກັນບໍ່? ໃຫ້ຊ່າງພາໃຫຍ່ ຊ່າງນັ້ນເອົາພາໃຫຍ່ໃຫ້ເຂົາ. ໂອ້ຍ ຕົ້ມສອງ ລາບສອງເວີຍ. ຈ້າພີ່ນ້ອງ ລາບເປັດຈ້າ ລາບເປັດ ລາບເປັດຈ້າ ແລ້ວກໍຕົ້ມເປັດເນາະພີ່ນ້ອງ. ແປດຄົນເນາະ. ນີ້ພີ່ນ້ອງ ຕົ້ມເປັດ. ຫົກຄົນ ເລີ່ມຈາກສີ່ ແລ້ວກໍສອງ. ກໍເອົາລາບສອງ ເອົາຕົ້ມສອງ. ບໍ່ມີຜັກໃຫ້ຊ່າງບໍ? ອັນນີ້ກໍຄືຕົ້ມເປັດເນາະ. ອຸ້ຍ ເອົາຫົວໃຫ້ຊ່າງນະ ເຂົາເຈົ້າປັນກັນ ເຂົາເຈົ້າຊິຕີ. ແດດ ແດດພີ່ນ້ອງ ແດດແທ້ແດດວ່າ. ມື້ນີ້ຮູ້ສຶກວ່າຢາກກິນສົມໝາກມ່ວງ ແລ້ວແມ່ສ່ຽວຢາກບໍ່? ໂອ້ໂຫ ອີຫ່າ ມັນລວກມືຕົວເອງ. ແມ່ສ່ຽວຜັກກາດມາໃສ່. ຕົ້ມສົດນ້ຳ. ໃສ່ໂອອິຊິພ້ອມ ຈ້າ ຈ້າ. ແມ່ນບໍ່? ໃສ່ໂອອິຊິນຳຕິ? ອັນນີ້ຄືພາເຂົ້າຊ່າງພີ່ນ້ອງ. ມາລິ ມາລິ. ໂອ້ຍ ເຂົາກໍຍັງຍາວຂຶ້ນມາຢູ່ ຂຶ້ນມາແນ່ນອນ. ຈ້າ ຕົ້ມສອງ ລາບສອງພີ່ນ້ອງ. ສ່ວນອັນນັ້ນກໍພາຂອງເຮົາເອງພີ່ນ້ອງ. ເປັດແມ່ໄຂ່ມັນກຳລັງຈໍໄຂ່. ມັນກຳລັງຈໍໄຂ່ເນາະ ນີ້ ເປັດແມ່ສາວ ແລ້ວກໍຜັກກາດຫີນພີ່ນ້ອງ. ກາດຫີນກິນກັບລາບ. ແລ້ວ ແລ້ວ ລ້າງມື. ລຸງເລີນຕາມກັບເຂົ້າແຫຼະ ລຸງເລີນຫິວເຂົ້າແຮງ ລາວຕາມກັບເຂົ້າ ລາວວ່າແລ້ວລະບໍ່ກັບເຂົ້າ ລາວວ່າ. ໄປແມ່ສ່ຽວຢູ່ພີ້ ຂຶ້ນໄດ້ບໍ່ທາງນັ້ນນະ? ເອົາທາງນັ້ນກັບປູໃໝ່. ເອົາ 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 ເອົາ. ຄືບໍ່ມີສາດ ເຂົ້າ ກິນເຂົ້າອ້າຍ. ສະບາຍດີພີ່ນ້ອງ ພົບກັບຊ່າງຊາວປີພີ່ນ້ອງ ພົບກັບຊ່າງຊາວປີ ພີ່ນ້ອງ ແລ້ວມື້ນີ້ໃກ້ຊິທ່ຽງແລ້ວ. ມີຝີມືພີ່ນ້ອງ ຢູ່ລາວກໍບໍ່ອຶດແຕ່ງານເຮັດດອກ. ເຕະດັງມົວໆຢູ່ ຄືຊິມີຫາກິນດີ. ລາບເປັດກັບຕົ້ມເປັດ. ຕິດອີ່ນີ້ພີ່ນ້ອງ ຕິດອີ່ນີ້ເຂົ້າໄປແຮງງາມ. ບໍ່ທັນແລ້ວ ຍັງຊິໃສ່ກາວ ຍັງຊິໃສ່ກາວຢູ່. ແມ່ນວ່າ ເປັນຕິດພີ່ນ້ອງ ໃສ່ກາວເພື່ອຄວາມແຂງແຮງພີ່ນ້ອງ. ເພື່ອແຜ່ນດິນໄຫວ ເພື່ອແຜ່ນດິນໄຫວ. ງາມໆ ອັນນີ້ຄືຫ້ອງນ້ຳເພິ່ນ ອັນນີ້ຄືຫ້ອງຖ່າຍພີ່ນ້ອງ ຫ້ອງນ້ຳເພິ່ນ. ອັນນີ້ຄືຫ້ອງອາບລາວ ຫ້ອງຖ່າຍກັບຫ້ອງອາບຄົນລະຫ້ອງພີ່ນ້ອງ ຕິດກະຈົກ ແລ້ວກະກຳລັງຢານະພີ່ນ້ອງ ເຂົາເອີ້ນຫຍັງນະ ຢາຕາມຂອບມັນ ແຕ່ວ່າຍັງບໍ່ໃສ່ປະຕູພີ່ນ້ອງ. ອັນນີ້ກໍຄືຫ້ອງຄົວເພິ່ນ ໂອ້ຍ ງາມເດ້ ເພິ່ນຕິດຫຍັງຮຽບຮ້ອຍ ແຮງງາມພີ່ນ້ອງ. ຕົ້ມເປັດ ຍ່າງນົມ ບັກມ່ວງ ປີ້ງໄກ່ ມີໝາກມ່ວງສຸກນຳອີກພີ່ນ້ອງ ກັບເຂົ້າສ້າງຫຼາຍຢ່າງຫຼາຍແນວ ມີແຕ່ແນວແຊບໆ ພີ່ນ້ອງ. ມາ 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 ກັບຄົນແຫຼະ. ໂອ້ຍ ຕຳໄປຫ້າວເຫຼັກຢູ່ ວ່າຕຳສີ່ເທື່ອ ໄປສອງ ພະເຮົາເດ້. ອັນນີ້ຄືຜ້າແມ່ຊີພີ່ນ້ອງ ຜ້າຍາພໍ່ຢູ່ຂ້າງໃນ ອັນນີ້ຄືຜ້າແມ່ຊີພີ່ນ້ອງ. ກິນເຂົ້າໃນເຮືອນຫຼັງໃໝ່ເອົາພີ່ນ້ອງ. ມາພີ່ນ້ອງເອີຍ ກິນເຂົ້າກ່ອນ ເຂົ້າທ່ຽງຄ່ະ. ຊື້ເປັດມາອີກໂຕໜຶ່ງເອົາໄວ້ ປີ້ງກິນມື້ແລງ. ເກືອຍ່ອຍສົດໆຢູ່. ໂອ້ຍ ຕາຍແລ້ວ ບໍ່ຢາກຄິດສະພາບ ບໍ່ຢາກຄິດສະພາບເຂົາກ່ຽວເຂົ້ານາແຊງ ບໍ່ຢາກຕາຍວະພີ່ນ້ອງ ຖ້າບໍ່ເອົາລົດນະ. ໂອ້ຍ ມັນແດດອີ່ຫຼີໃດ ມັນແດດແຮງອີ່ຫຼີ ມັນບໍ່ໄດ້ແດດທຳມະດາ. ແດດຝົນ. ແດດແລ້ວກໍຝົນບໍ່ຕົກຫັ້ນນະ. ໂອ້ຍ ຄັນມັນບໍ່ແດດມັນກໍເອົາຈັ່ງຊີ້. ໃຜເຮັດໃຫ້ກໍເອົາ. ງ່າຍ ນາງ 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 ເລັ່ງແຕ່ນ້ຳຢູ່ດຽວນີ້ ມາລາ. ເຮົາກໍກິນເຂົ້າຫວ່າງມາ ກິນເຂົ້າເຊົ້ານີ້ຈົນ 10 ໂມງ ແລ້ວກໍຫິວ. ເຫັນຢູ່ບໍ່ອ້າຍ? ກິນເຂົ້າເດີພີ່ນ້ອງ ເຫັນ ເຫັນ. ໃຊ່ແລ້ວ ຜູ້ເຈົ້າເອີ້ນເຂົາເມືອແລ້ວ. ມາລາ ມາແມ່ ຍັງມາຈົບຄລິບ. ມາລາ ເອົາແກ້ວມາ ເປັນຫ້ອງນ້ຳມາລາ. ເອົາເຂົ້າໄວ້ພຸ້ນ ເຈົ້າກໍຈົກໃສ່ຈານ. ເຮົາກໍກິນເຂົ້າປະມານ ເອົາກິນສ່ຳນີ້ແລ້ວຈະ. ຊີ້ນນ້ອຍກໍບໍ່ຖືມາຊະ ຊີ້ນນ້ອຍ ຕອນຈ້າ ເຂົ້າເດີພີ່ນ້ອງ ສະບາຍດີອີກຮອບໜຶ່ງ. ຮອບໜຶ່ງແລ້ວລະຈ້າ ເຮືອນຊານລານແປງ ບໍ່ໄດ້ແລ້ວ ຍັງບໍ່ໄດ້ແລ້ວ. ລາບເປັດສູດເຈ້ສີກັບອຳມາລາລວມກັນ. ບໍ່ທັນແລ້ວຈັ່ງໃດ ກໍເຫຼືອແຕ່ໃສ່ປະຕູຫ້ອງນອນກັບຫຼອດໄຟ. ອັນ ຍັງແຕ່ຢາກແນວໄປມາທັນໄດ້ຢາກບໍ່? ເດ້ ກຳລັງຢາ ກຳລັງຢາຢູ່. ເອີ ຊ້ອນນີ້ ຍັງຜ້າມ່ານຢູ່ ໂຊຟາ. ແຕ່ສະເພາະກະຈົກນີ້ເທົ່າໃດ? ຈັກໝື່ນ? 30,000 30,000 ປາຍ ໝົດຄູ່ບານ ມີຈັກບານບັດນີ້ ລວມເບິດ. ຫ້ອງນອນ ຫ້ອງນອນສີ່ ຫ້ອງໂຖງສອງ ຜູ້ໃຫຍ່ໜຶ່ງ ແລ້ວກະມີຊ່ອງໃນສາມຊ່ອງ. ກໍຖືວ່າຖືກແລ້ວເນາະ 30,000 ເອີ ຖືກແຕ່ເຮົາວ່າ ສຳລັບເຮົານະ ເພາະວ່າບ້ານມັນກໍໃຫຍ່ຢູ່ໃດ໋. ຖືກ ເຂົ້າມາແຕ່ສະຫວັນພຸ້ນ. ເອີ ຄື ຂອງຂ້ອຍໃນເຮືອນນະ ເຮືອນນະ 40,000 ເລີຍນະ. ເປັນຍາດຂອງເອື້ອຍໃນສະຫວັນ. ຢູ່ເຮືອນນອກ 40,000 ແຕ່ຢູ່ເຮືອນໃນນະ 14,000 ແພງ. ເຮືອນສະຫຼອນ 18,000. ທາງແຕ່ບ້ານເຮົານີ້ແຮງກໍແພງ. ຈົບ. ປ້າ ລາວໄດ້ດີໄດ໋ເນາະ ກະສຳລັບເຮົາຍັງວ່າຖືກໄດ໋ນີ້ ຖ້າໄດ້ 30,000 ກວ່ານີ້ເບິດ. ມັນບໍ່ແມ່ນນະ. ກິນໄດ້ນະ. ບັດນີ້ເຈົ້າເຮັດງານຕິດຕໍ່ເດີ ຊິຕິດຕໍ່ໃຫ້. ບັດຍັງວ່າຊິ ອາຍເດ້ເຮີ້ຍ. ເປັນຍາດຂອງເອື້ອຍຢູ່ສະຫວັນຫັ້ນແຫຼະ. ອາຍເດ້. ໄປເປີດຮ້ານທຳ ຄັນອຳມາລາຍັງຄືຢູ່. ອຳມາລາລາວຊິເຮັດຢູ່ໃນສວນອ້ອຍລາວນັ້ນ ລາວວາງແຜນໄວ້ຢູ່ ຫຼາຍປີແລ້ວ. ມັນບໍ່ມີແນວເຮັດແນວຫານີ້ ວ່າຈະລົງທຶນຢາກ ກະໂປງກະເປົາຄືວ່າໃຫ້ເຫັນຢູ່. ແມ່ນແລ້ວກະເປົາເອີຍ ມັນເບິ່ງ ຖົມດິນລະບໍ່? ດິນນະຖົມຍັງ ຫຼືວ່າຊິບໍ່ຖົມເລີຍ? ເສຍ ຕໍ່ແລ້ວ. ຫາວ່າຊິປູກອ້ອຍຕໍ່. ເປັນຫຍັງໄປຂຸດຕໍ່ຈິກ ຕອນແລກ ມາໄປລົງ ຕອນແລກວາງແຜນແລ້ວຊິລົງຈີ່ ມາແລ້ວ. ເອົາ ໜ້ອຍ ຫາຈອບກ່ອນ. ຢ້ານເຂົາເວົ້າວ່າກິນເຂົ້າຫຼາຍ. ລາວຢ້ານອ້ວນບໍ່ລຸງ? ຢ້ານເຂົາເວົ້າວ່າກິນເຂົ້າຫຼາຍ. ແມ່ສ່ຽວ ສົມມຸດວ່າແມ່ສ່ຽວກໍມີເຮືອນເນາະ ແມ່ສ່ຽວກໍມີເຮືອນ ສ່ຽວທາງນີ້ກໍມີເຮືອນ ມີແຕ່ສ່ຽວລວຍໆຄົບກັນເນາະ. ເຈົ້າວ່າຂ້ອຍຢູ່ຕູ້ບໍ່ດຽວນີ້? ເຮືອນເຈ້ສີຂອງລາວມັນໃຫຍ່ ສອງຫຼັງ. ໄປມາຫາສູ່ກັນກັບມ່ວນເນາະແມ່ສ່ຽວເນາະ. ດຽວນີ້ແລ້ວເຮົາກັນບໍ່ສຳບາຍ ເຮົາບໍ່ກິນເຂົ້າ. ແຊບ. ເຈົ້າຕ້ອງເຮັດຫ້ອງໃຕ້ດິນນຳເດີແມ່ສ່ຽວ. ຊື້ວິຕາມິນ. ທີ່ຄືຂ້ອຍວາງແຜນນະ ຄັນວ່າເຮັດ ເຮັດຫ້ອງໃຕ້ດິນນະບໍ່? ໂອ້ຍ ຕົກລົງປະມານ 5 ເມດ ເຮັດໂລດສ່ຽວ. ໂອ້ຍ ເຮີ້ຍ ອັນນັ້ນແຫຼະ ມຶງເຮັດລອດພື້ນໄປຫາກູ ໄຟຟ້າໃຕ້ດິນໄປເລີຍ. ບໍ່ແນ່ ໄດ້ນ້ອຍເນາະ 90 ລ້ານມາຫາເຮົາ. ເອີ. ຕື່ນ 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 ຕື່ນ. ຄົນທີ່ເຂົາບໍ່ໄດ້ວາງແຜນຫຍັງກໍເບິ່ງແດ່ ຄົນທີ່ວາງແຜນນະຍັງບໍ່ທັນໄດ້ຫຍັງ. ເຮົາກໍທຸບເຮືອນ. ໂອ້ຍ ທີ່ວ່າຫຍັງ ເຮົາມານັ່ງກິນເຂົ້າຢູ່ມື້ນັ້ນ ຫິວແຕ່ຫຍັງ. ຄົນແຖວບ້ານເຂົາວ່າຊິໄດ້ກະ ເຂົາເບິ່ງຄລິບນັ້ນ ເຂົາວ່າ ອີຫຍັງຄືວ່າໄຟ ແຕ່ເຮົາກໍວ່າເຫັນທູບ ວ່າເລື່ອງບັດນີ້ເຂົາວ່າແລ້ວແຫຼະ. ໃຜໆກໍສະອອນນຳ. ແຕ່ເຂົາສະອອນ ຫຼືເຂົາເວົ້າໃສ່ໄປແລ້ວ. ເຂົາເວົ້າໃສ່ ແຕ່ວ່າກໍພູດວ່າມີເງິນ ດອກກະດີ. ບາງຄົນກໍຈະວ່າມ້າງເຮັດຫຍັງເຮືອນນະ ຫຼາຍຄົນກໍວ່າບໍ່ຢາກໃຫ້ມ້າງເຮືອນເກົ່າ ມ້າງເຮັດຫຍັງ. ບໍ່ມ້າງກໍຊິໄດ້ໃໝ່ບໍ ກໍຢາກໄດ້ເຮືອນໃໝ່. ມ້າງກໍພໍມ້າງເນາະ ເກັບກິນກັນເນາະ. ກໍໄປທຸບໝ່ອງໃໝ່ທີ່ເຍອະແຍະ. ບາງຄົນກໍ ມັກໝ່ອງນີ້ເນາະ. ຢູ່ໃກ້ໝ່ອງໃກ້ກຸ່ມໝ່ອງເກົ່າແລ້ວເນາະ. ໂອ້ຍ ເຮົາມາຈວດຈາດເຮັດຫຍັງຄືກັນເຮີ້ຍ ເຂົາບໍ່ໄດ້ວ່າເຮົາດີ. ເຂົາອິດສາ. ມຶງຂາຍຢາບ້າ ໂຖ່ເອີຍ ຫາໃສ່ຊອກໃສ່ສືບມາສືບແລ້ວ ສະຕິນະເຄີຍມີນະ ຕອນໃໝ່ໆນະ ເຂົາມີເງິນ ເຂົາບໍ່ໄດ້ວ່າເຮັດຢູທູບ ເຮັດຢູທູບຕາຍຍັງມາໄດ້ປານນີ້ກ່ອນ. ເຂົາອິດສາ. ເຂົາບໍ່ໄດ້ຮູ້ເລີຍວ່າລາຍໄດ້. ເຂົາຊິບໍ່ຊາບວ່າຂ້ອຍຂາຍຢາບ້າບໍ່? ບໍ່ ມີໝົດ ເຈົ້າຂາຍຄອລລາເຈນ. ຂາຍກາແຟບໍ່? ຂາຍກາແຟ ດາວ. ດິນຢູ່ສວນກາເຟມັນກໍມີ. ໂນດໜ້ອຍໜຶ່ງກໍພໍດີແລ້ວ. ດິນມັນນະ ປາກເຊກໍມີ ເປັນລ້ານພັນ ຢູ່ປາກກະດິງກໍມີ ເວົ້າ ເນາະ. ຢ່າພາກັນເວົ້າ. ວ່າເຈົ້າເປັນພະນັກງານຢູ່. ຢາກເຂົ້າມາກວດສອບ ບໍ່ ຫຼືວ່າອອກຊື່ຫຼືບໍ່? ຂ້ອຍຊິຮູ້ເວີຍ ອະນາຄົດເຈົ້າກໍໄປເຮັດຣີສອດ ປະເດັນວາງແຜນກັນວ່າ ຖືກເລກ 90 ລ້ານກໍຊິງຽບໆໄວ້ ຊິບໍ່ໄດ້ ບໍ່ໄດ້ ໂພດຢູ່ ສູ່ວ່າແຕ່ 90 ລ້ານ ເພິ່ນຖືກສອງສາມໂຕ ເພິ່ນກໍແລ່ນເກີບກໍບໍ່ໄດ້ໃສ່ ໄປຖືກ 90 ລ້ານ ບໍ່ຢາກຄິດສະພາບ ຖອດເສື້ອພຸ້ນແຫຼະ ປາເປື່ອຍແລ່ນ ຖືກເລກສາມໂຕບໍ່ໄດ້ເງິນກໍຍັງເຕັ້ນຈົນ ຄື ບໍ່ຢາກ ເຮີ້ຍ ຖືກເລກສອງໂຕກໍຍັງແລ່ນອ້ອມເຮືອນຕາຍ ຖອດແລ້ວ ຈົດຕາໄວ້ເດ້ ຊິເອົາມາລາ ນີ້ກໍໂທມາພໍດີເດ້ ເປັນສະພາບໄດ້ຕິ ນີ້ບອກເລກແນ່ ບອກຖືກທັງບົນທັງລ່າງ ແລ້ວກໍນາງກໍ ອຸ້ຍ ສາທຸ ເພິ່ນຖືກແກ້ເສື້ອ ອັນແລ່ນອ້ອມເຮືອນອີຊີ ແລ່ນແກ້ເສື້ອ ແລ້ວກໍເອົາໂຈມລົງ ເຄີຍເຫັນຄລິບຢູ່ ຖືກອີ່ຫຼີ ມັນຖືກທັງບົນທັງລ່າງ ຂ້ອຍນັ້ນຊື້ ຖືກແຕ່ລ່າງ ບໍ່ຖືກ ຖືກແຕ່ລ່າງຂ້ອຍ ມັນຖືກທັງບົນທັງລ່າງ ບອກແລ້ວກໍໂຕດຽວນັ້ນ ມາດີເລກລ່າງອອກແລ້ວ ບົນ ບົນ ດີຍັງບົນ ບອກ ດີນະເພິ່ນ ດີນະເພິ່ນບໍ່ບົນວ່າຊັ້ນ ຂ້ອຍບໍ່ໄດ້ເຄີຍຖືກ ຕະກີ້ນາງພັດບໍ່ໄດ້ຊື້ຫຼາຍ ໄດ້ 20 ບາດ ຄັນຄືຄູ່ມື້ນີ້ໃສ່ຮ້ອຍ ໃສ່ຮ້ອຍນະເວີຍ ບໍ່ຖືກເລກມາຫຼາຍເດືອນແລ້ວ ຈູບຖ່າຍ ຊື້ ຈ່າຍແມ່ເລກເທື່ອນເວີຍ ເອີຍ ກູນະກັນໂຮມໆມາ ຫຼາຍອີກແລ້ວດຽວນີ້ນະ ມາເວດໄທນະ ຈຸກໜັກ ໝົດ ໝົດລ່າງ ໝົດກັບໄປກັບມາ ມັນຈຸກຕິ ໜໍ່ໄມ້ນາງບໍ່ຕາຍ ໜໍ່ໄມ້ຖ້າຢູ່ນາງວ່າ ແກງໜໍ່ໄມ້ ເຈົ້າໄປຖ່າຍຄລິບແລ້ວກໍ ຮ້ອນໆ ອັນນີ້ເນາະ ໄປດຳນາຕາຍ ກ່ຽວເຂົ້າເນາະ ກ່ຽວເຂົ້າ ມາແຊງ ກະມັດເຂົ້າແຂ່ງກັນປີນັ້ນເດ ເກືອບຕາຍ ມັດເຂົ້າແລ້ວ ເຮົາບໍ່ໄດ້ຢູ່ທີ່ໂຮງບານນີ້ນະ ເລື່ອງບຸນບ້ານມຶງແຫຼະ ໄປນຳບໍ່ ໄປນຳ ໄປ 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 ສອນກັບມຶງດຽວກໍຂີ່ລົດເພິ່ນເດ້ ຢາກໄປບໍ່ ໄປສາລະວັນເນາະ ເປັນຕາມ່ວນນະ ມາລາລົງໄປ ໄປຢູ່ໃກ້ກັບໃຕ້ບໍ່ ເນາະ ເນາະ ເຂົາບໍ່ທັນປິດຕິບໍ່ ບ້ານເຈົ້າກໍຄຶກຄື້ນບໍ່ ເຈົ້າວ່າໃຫ້ມາ ກູໄປຢູ່ໄປເລື້ອຍ ໂອ້ຍ ທາງເຂົານີ້ມັນຄຶກຄື້ນກວ່າເຮົາ ຮ້ານອາຫານແຖບໃນເມືອງນີ້ມັນກໍຍັງມີເດ້ ບ້ານເຮົານີ້ ໃຫ້ຈຸກທີ່ມັນບໍ່ມີ ມັນຄືຍຸກແຕ່ປາກຊ່ອງນະ ບ້ານເກົ່າໆ ເກົ່າໆ ທາງບ້ານຍັງມີແຫຼະ ກິນເຂົ້າກໍບໍ່ຊິບໍ່ມີເນາະ ບ້ານເຂົາເຈົ້າບໍ່ໄດ້ກິນ ກິນກັບແນວເຮົາອັນນີ້ເດ້ ມັນກໍມີຮ້ານດື່ມ ເຈົ້ານັ້ນກໍເລີກໄດ້ເດ້ ບັດນັ້ນມາກິນເອງ ມີຮ້ານຕີເອງເນາະ ເຂົາເລີຍບໍ່ຢາກໄປຮ້ານນະບັດເນາະ ໄປຮ້ານກໍຕີບໍ່ໄດ້ ກິນເຂົາກໍບໍ່ໄດ້ກິນເບຍ. ແກງກະຕ່າຍ ຫຼືວ່າເສັດຢູ່ເມືອງໃໝ່ ໄປເສັດເມືອງໃໝ່ນຳ ຄ່າຝາກລົດແທ້ 30 ພັນ ຈັກຊິ 30 ພັນ ລົດຈັກຊື້ 30 ແກງກະຕ່າຍຍັງວ່າ 30 ພັນ. ນອນຢູ່ໃນນ້ຳແກງກະຕ່າຍ ຫວ່າງບໍ່ກີ່ມື້ ຫວ່າງບໍ່ກີ່ມື້ກໍດີເຈເດ້ ດີເຈໜາ ແຕ່ບໍ່ຢາກໄປຊ່ວງຄົນຫຼາຍ ໄປທຳມະດານີ້ ໄປຮ້ານຢາກໄດ້ໝູ່ ເທດສະການ ຊ່ວງເທດສະການມັນກໍຄົນຫຼາຍເນາະ ຢູ່ເມືອງວາປີບໍ່ ຫຼືວ່າເມືອງຄົງ ແກງກະຕ່າຍນີ້ບໍ່ແມ່ນເມືອງຄົງບໍ່? ມັນກະເລີຍວາປີໄປໜ້ອຍດຽວໜຶ່ງ ການທ່ຽວ ແຕ່ວ່າໃຄແນ່ເຂົາເຮັດຫົນທາງໄປແລ້ວ ຫົນທາງດີ ເຂົາເຮັດ ວ່າຈົງແລ້ວເຂົາເຮັດໃໝ່ຫຼືບໍ່? ມັນຄືເກົ່າ ມັນຄືເກົ່າ ເອົາ ຕົວເຂົາສ້າງ ເຂົາສ້າງມາເດ້ ເຂົາສ້າງ ທີ່ເຮົາຂີ່ລົດຜ່ານນີ້ ທີ່ເຂົາກຳລັງສ້າງ ຂີ່ລົດຜ່ານກໍເຫັນຄືເກົ່າ ເຂົາໂອນມາກ່ອນແລ້ວ ເທື່ອເຂົາບໍ່ມາແລ້ວ ຈະໄດ້ໂອນຄືນບໍ່ຄະ? ບໍ່ແລ້ວ ບໍ່ແລ້ວກໍໂອນເລີຍ ດຽວໃຫ້ຄຳຕອບ ດຽວໃຫ້ຄຳຕອບ ພີ່ນ້ອງ ແລ້ວກໍຊິອອກໄປນາເຈ້ດອກໄມ້ ເພິ່ນກ່ຽວເຂົ້ານາແຊງເນາະ ຈັ່ງໃດກໍຝາກເປັນກຳລັງໃຈໃຫ້ແດ່ເດີຄ່ະ ແຊບໆ ລາບເປັດ ທົ່ວລະແກ້ວ ມື້ແລງກໍຈັ່ງປີ້ງເປັດກິນ ເພາະວ່າຖືເປັດນ້ອຍມາຢູ່ໂຕໜຶ່ງນະຄະ.